ଡେଲି ଦୁକାନ କାମ କରିକେ ଆସଲା ବେଳେ ମୋ ଦୁକାନ ଖୋଲା ହେଇ ନଥାଏ। ତ ଆମର ଏ କିଛି ଦିନ ହବ ଏ କୁକୁରଟା, ମୁଇଁ ଜାଣିନି ଏଟା, ଦିନେ ମୋର୍ ପାଖକୁ ଆସିଥିଲା, ଦିନେ ତାକୁ ବିସ୍କୁଟ ଖୁଆଇଦେଲି, ଏବେ ସବୁଦିନ ଆସୁଛି। ସବୁଦିନ ସକାଳ ହେଲେ ଏ ଦୁକାନ ସାମ୍ନାରେ ଏଇଠି ଜଗିଥିବ, ସେ ଆସିଲେ ଖାଇବାକୁ ଦେବ ବୋଲି ଏଇଠି ଜଗିଥିବ। ଏ ପଟେ ଇଆଡ଼େ ଟିକେ ଅନା। ଇଆଡ଼େ, ଜୁହାର ନାଇଁ, ଜୁହାର ନାଇଁ, ହଁ, ଇଆଡ଼େ ଟିକେ ଅନା। ତ ଡେଲି ଦୁକାନ ଖୁଲୁ ଖୁଲୁ ଏ କୁକୁରଟା ସବୁଦିନ ଜଗିଥିବ ଭାଇ। ଏଇ ଦେଖ ଜଗିଛି, ତାର ପାଇଁ ଟିକେ ଖାଇବା ରଖିଦେଇଛି, ଟିକେ ଖାଇକି ଦେଇଦେବା। ସବୁଦିନ ଅନେଇଥିବ ଏଟା, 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 ଏଇ, ଏଇ। ଏଇ, ର, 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 ଦେଖ, ଦେଖ, ଦେଖ। ତାମାନେ ଏତ୍କି ଭରସା ଅଛି ଯେ ସବୁଦିନ ଆସିକରି ଏଠି ଜଗିଥିବ, ଦେଖୁଛ ନା? ଦେଖାଉଛି। ତାପରେ ଆସିକରି ମୋର୍ ସାଙ୍ଗରେ ଗେଲ ଖେଳିବ, ହଁ? ଏଇଟା ଆମର ଦୁକାନ ଜଗି ଦଉଛି। ତ ଯେତେ ତକ ଆମର ଦୁକାନ ଖୋଲା ନାଇଁ ଥାଏ, ତ ଇଏ ବାହାରେ ସେମିତି ଭଟକୁଥାଏ, ଇଆଡ଼େ ସିଆଡ଼େ ଯାଉଥାଏ। ତ ଯେତେବେଳେ ଆସିଥାଏ, ବିସ୍କୁଟ ଦେଇଦିଏ, ତାର ନିଜର ନିଜର ଖୁସିରେ ପଳାଏ। ଡେଲି ଜଗିଥିବ, ଡେଲି। ଏ କୁକୁରଟା ଗେଲ ଖେଳୁଛି, ଗେଲ ଖେଳୁ ମୋର୍ ସାଙ୍ଗରେ, ଆଁ? ଗେଲ ଖେଳୁ। ତତେ ପୁରା ଖାଇତେ ଦେଲି ପୁରା, ହାଁ? ଖାଇକେ ଦେଲି ପୁରା। ବିସ୍କୁଟ, ଚଲ, ଚଲ, ଚଲ। ଆର୍ ଯା, ବିସ୍କୁଟ ଖାଇବୁ, ଯା। ଯା। ହେଁ, ଦେଖିଛ ନା? ଆମର ଦୁକାନ ସବୁବେଳେ ଜଗି ଦଉଛି। ତ ଦେଖିପାରୁଥିବ। ଏଇ, ତୋର ନାଁଟା ଟିକେ କହ। ହେଁ? ତୋର ନାଁଟା ଟିକେ କହ ଦର୍ଶକମାନଙ୍କୁ କହ। ହେଁ? ସବୁଦିନ ଆସିକି ଦୋକାନ ଜଗୁଛୁ, ବିସ୍କୁଟ ଖାଉଛୁ, ହେଁ? ଆମର ଦୋକାନ ଜଗି ଦଉଛୁ ନା? ଖାଇକି ରାତି ଗୋଟା ଜଗିଥିବ, ତାରପରେ କେତେବେଳେ ମୁଁ ଆସିଗଲେ ଜଗିଥିବ ନା। ଏ ଫିର ଗେଲ କରୁଥିଲ ମାଡ଼ ବାଜିଆ। ଆଉ ଛାଡ଼ୁ ତ। ନାଇଁ ବୁଝବେ, ହଁ? ନାଇଁ ବୁଝବେ, ହଁ? ନାଇଁ ବୁଝବେ, ହଁ? ନାଇଁ ବୁଝବେ। ଚଲ, ଚଲ, ଚଲ। ଯା। ଯା, ଯା, ଯା। ଦେଖୁଛ ନା, ହଁ? ତାର ଖୁସିରେ କେତେ ଗେଲ କରୁଛି ସେତେବେଳେ ଆସିକରି, ହଁ? ଖାଇଦେ, ଖାଇଦେ, ସବୁ ଖାଇଦେ। ବିସ୍କୁଟ ଦେଲା ଖାଇକି ନା ଗେଲ କରୁଛି, ହଁ? ଚଲ, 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 ଯା। ଇଏ ହଉଛି ଭରସା ଯେ ସବୁଦିନ ଆସିବ ପିଲାଟା, ଖାଇବାକୁ ଦେବ। ଦେଖ ଗେଲ କରୁଛି ଇଏ। ୟାକୁ ଭରସା କୁହାଯାଏ। ଦିନେ ଖାଇବାକୁ ଦେଲି, ଅନଜାନ କୁକୁରଟା ଆସି ଡେଲି ଆମ ଦୁକାନ ବାହାରେ ଜଗିଛି ଖାଇବାକୁ ଦେବ ବୋଲି ଆସିକି। ତାକୁ ଜାଣିନଥିଲି, ହେଲେ ଅନଜାନ ଥିଲା କୁକୁରଟା। ଦିନେ ତାକୁ ଖାଲି ବିସ୍କୁଟ ଖାଇବାକୁ ଦେଲି, ତ କେତେ ଭରସାରେ ସବୁଦିନ ଆସୁଛି ଦେଖ। ଆଉ ତ ଆଉ କାହାକୁ ଯଦି ତାକୁ ଖୁଏଇ ପିଏଇକି ଯେତେ ରଖିଲେ ବି କେହି ରୁହନ୍ତି ନାହିଁ, ହେଲେ ପଶୁପକ୍ଷୀ ସେତିକି ଭରସା ଅଛି ମଣିଷ ପାଖରେ ରହିବା ପାଇଁ। ତ ଆସିକରି ସେତେବେଳେ ଗେଲ ଖେଳିଲା ଖେଳିଲା, ତାପରେ ବିସ୍କୁଟ ଖାଇଦେଇକି ଏନେ ବାହାରି କରି ପଳେଇଲା। ଫିର କାଲି ସକାଳେ ସେଇ ଟାଇମ୍ରେ ନି ଆସିକି ଜଗିଥିବ ଯେ କେତେବେଳେ ଏଇ ଦୋକାନ ପାଖରେ ନି ଥିବ, ଆସିକି ଆଉ ଥରେ ସେମିତି ଗେଲ ଖେଳିବ, ଫିର ବିସ୍କୁଟ କିଣିଦେଲା ପରେ ପଳାଏ। ବାସ୍ ସେତିକି। ଆଉ ଆଜିକାଲି ତ କିଏ ବାହାରେ ବୁଲୁଥିବା କୁକୁରଙ୍କୁ ଟେକା ମାରୁଛନ୍ତି। ସବୁ କୁକୁର ବି ସମାନ ନାହିଁ, ସବୁ ଲୋକ ବି ସମାନ ନାହିଁ। ତା କୁକୁର ଗୁଡ଼ାକ ଦେଖିକି ସେମାନେ ଦୁଇ ତିନିଟା ଯଦି କୁକୁର ବଦମାସ ଥିଲେ ତ ବାକି କୁକୁରଙ୍କୁ ବି ମାରି ଦିଅନ୍ତି। ଚାଲ, ଦୋକାନ ବି ଖୋଲା ହେଇନି। ଦୋକାନଟା କେତେବେଳେ ଖୋଲିବ ଜାଣିନି, ଆଜି ବୋଧେ ଲେଟ୍ ହେଇପାରେ। ତ ରହିଲି।